ཇུ་ལེ། ངའི་གཅེས་པའི་ལ་དྭགས་སི་མི་མང་ལྷན་རྒྱས་ཚང་མ་ལ། ཏེ་ནེ་དེ་རིང་ང་བསྟན་འཛིན་ཆོས་འཕེལ་ཨེ་པེག་གཞོན་ནུ་ཚོགས་པའི་ཀོ་ཨོར་ཌི་ནེ་ཊར་རི་ཕྱོགས་ནེ་ཡང་བི་ཌིའོ་ཁུར་ཏེ་ཉེ་རང་ཚང་མའི་མདུན་ལ་མཇལ་ཏེ། ཏེ་ནེ་ཡང་ང་ཏང་ཞུ་ལོན་ཅིག་ཏེ་ནེ་ང་ཏང་ལ་དྭགས་སི་རྩ་ཁྲིམས་སི་ལེའུ་དྲུག་པ་ཏེ་ནེ་ང་ཏང་ཨེམ་པི་སིཊ་གཉིས་ལ་སྣ་མེད་ཁན་སློབ་ཕྲུག་གུན་ནི་དོན་ས་སྟེ་ཊ་ཧུཌ་ཟེར་ར་ཙོགས། ཏེ་འགྲོ་དོན་གུན་ཉམ་པོ་ཏེ་ནེ་ང་ཏང་གླེ་ཨེ་པེགས་བོ་ཌི་ནང་ཏེ་ནེ་ཀར་གིལ་ཌེ་མོ་ཀྲེ་ཊིག་ཨེ་ལའེ་ཡན་སི་གཉིས་ཀའི་མ་ནེ་ང་ཏང་མི་མང་ཚང་མ་ཧ་གོ་བཏང་ཅེས་ནང་ཏེ་ཀ་ང་ཏང་འབད་བརྩོན་ཅོ་ཅེས་ཏེ་ནེ་ཧ་ལམ་ལོ་གསུམ་ཞིག་ནེ་ཕར་ལ་ཅོན་ཅེས་ཡང་ཡོངས་ཏེ་ཨིན་པིན། ཏེ་ནེ་ཀ་བོའི་ཏེ་ནེ་ང་ཏང་གོ་མ་ཏེ་ནེ་ང་ཏང་ཨེམ་ཨེཆ་ཨེ་ཉམ་པོ་མི་ཊིང་ཅིག་ཡང་སོང་སྟེ་ཨིན་པིན། ཏེ་ནེ་ཏེའི་སྟིང་ནེ་ང་ཏང་ཡུན་རིང་ཞིག་སྟིང་ནེ་ཏེ་ནེ་དེ་རིང་ང་ཏང་ཡང་འི་ཞུ་ལོན་པོ་ང་ཏང་སླེབས་ཏེ་ནེ་ཨེམ་ཨེཆ་ཨེ་ཏེ་ནེ་ང་ཏང་ཇུན་ནི་ཏེ་ནེ་19ནི་ཞག་ག་ཡང་ང་ཏང་ཨེ་པེགས་བོ་ཌི་ནང་ཏེ་ནེ་ཀར་གིལ་ཌེ་མོ་ཀྲེ་ཊིག་ཨེ་ལའེ་ཡན་སི་གཉིས་ཀ་ཏེ་ནེ་ང་ཏི་ཨེ་ཇེན་ཌ་གུན་ནི་ཀ་སྤེ་ར་བཏང་ལ་བོད་དེ་དུག། ཏེ་ནེ་ཏེ་བོ་ཏེ་ནེ་ང་ཨེ་པེགས་གཞོན་ནུ་ཚོགས་པའི་ཀོ་ཨོར་ཌི་ནེ་ཊར་རི་ཕྱོགས་ནེ་མ་མོསཊ་ཝེལ་ཀམ་ཏེ་ནེ་སྟེབ་ཅིག་ངས་ཨིན་ནོག་སམ་མ་རག། ཏེ་ནེ་འི་ང་ཏང་རི་ཟལཊ་པོ་ཏེ་ནེ་ང་ཏང་འི་ཊོག་པའི་རི་ཟལཊ་པོ་ཀ་ཟུག་ཞིག་ཨིན་ནོག་ཟེར་ན་འི་བོ་ང་ཏང་ཚང་མ་ཕྱི་ནང་ཚང་མ་ཏེ་ནེ་ང་ཏང་མུས་ལིམ་ང་ཏང་བུད்་དིསཊ་ང་ཏང་ཀྲིས་ཅན་ཨ་ཅོ་ནོ་ཚང་མ་ཅིག་བཞུགས་པ་སང་ཏེ་ནེ་ང་ཏང་ཚང་མ་ཏེ་ནེ་ང་ཏང་འི་ང་ཏང་རི་ཟལཊ་པོ་ཡང་ན་འི་ང་ཏང་འགྲོ་དོན་ནི་ཏེ་ནེ་ང་ཏང་ཕེས་པོ་ཀ་ཟུག་ཞིག་ང་ཏང་སོང་སྟེ་ང་ཏང་ཚང་མ་རྒྱུས་སེ་ནོག། ཏེ་ནེ་ཏེ་ང་ཏང་རི་ཟལཊ་པོ་ཏེ་ནེ་ང་ཏང་སླེབས་ཏེ་ནོག་སམ་མ་རག། ཏེ་ནེ་ཏེ་ན་ཟོ་ང་ཏང་ཡོང་ཅེས་ཅན་ནི་དུས་སེ་ན་ང་ཏང་ལ་དྭགས་པ་ཏེ་ནེ་ང་ཏང་ཚང་མ་ཅིག་སྒྲིལ་བཞུགས་ཟེར་ཅེས་པོ་ཏེ་རིང་ངས་གཞོན་ནུ་ཞིག་ཚུལ་ལ་ངས་ལ་དྭགས་པ་ཚང་མ་ཏེ་ན་ཞུ་བ་ཨིན། ཏེ་ནེ་ཉམ་པོ་ཉམ་པོ་ཏེ་ནེ་ང་ཏང་དེ་རིང་ང་ཏང་ལ་དྭགས་ས་རྩ་ཁྲིམས་སི་ལེའུ་དྲུག་པ་ཟེར་ར་ཙོགས་པོ་ཙམ་ཅིག་ཁག་ཅན་ཨིན། ཉེ་ཞ་ཚང་མ་ཏེ་ནེ་མཁྱེན་མཁྱེན་པ་ཨིན་ནོག། ཏེ་ནེ་ལ་སྣ་མེད་ཁན་སློབ་ཕྲུག་གུན་ནི་དོན་ས་བོ་ཙམ་ཅིག་ཏེ་ནེ་ང་ཏང་ཁག་ཅན་ཨིན། ཏེ་བོ་ཉེ་རང་ཚང་མ་མཁྱེན་མཁྱེན་པ་ཨིན་ནོག། ཏེ་ནེ་ཉམ་པོ་ཉམ་པོ་དང་དེ་རིང་ང་ཏང་ལ་དྭགས་སི་ནང་ཁུ་ཏེ་ནེ་ང་ཏང་མ་ང་ཏང་ཡུ་ཊི་གྲུབས་པ་ནེ་ཕར་ལ་ཅེ་ལེན་ཇེས་མ་མང་པོ་ང་ཏང་མཐོང་ཅེས་ཡོད་དེ་ཨིན་པིན། ཏེ་ནེ་ང་ཏང་ལ་དྭགས་སི་ཏེ་ནེ་ང་ཏང་སློབ་ཕྲུག་ཟེར་ར་ཅིག་ཡ་ལ་དྭགས་སི་ང་ཏང་ཅི་ང་ཏང་ཚང་མས་ཏེ་ནེ་འགྲོ་དོན་པོ་ཏེ་ནེ་ང་ཏང་ཚང་མས་ལ་དྭགས་སི་ཏེ་ནེ་ང་ཏང་གླེ་ཨེ་པེགས་བོ་ཌི་བོ་ཏེ་ནེ་ཀ་ཐུབ་བསྟན་ཚེ་དབང་ཡིན་ཏེ་ནེ་ང་ཏང་ཧེཌ་ཁོ་ཡིན་འགོ་ཁྲིད་ཅོས་ཏེ་ང་ཏང་ཚང་མ་འགྲུལ་ཏེ་ཨིན་པིན། ཏེ་ན་ཟོ་ཀར་གིལ་ཌེ་མོ་ཀྲེ་ཊིག་ཨེ་ལའེ་ཡན་སི་ནང་ཏེ་ནེ་ཀ་ས་ཇད་ལེ་ཏེ་ནེ་ཀ་ཨ་མར་ཨ་ལི་ཨ་ཁོན་ལེ་ཏེ་ནེ་ཏེ་ན་ཁོང་ཚང་མ་བཞུགས་ཏེ་ཨིན་པིན། ཏེ་ནེ་ཏེ་ན་ཟོ་ཏེ་ནེ་ང་ཏང་གཞོན་ནུ་ཏེ་ནེ་གླེ་ཨེ་པེགས་བོ་ཌི་གཞོན་ནུའི་ཏེ་ནེ་ཡན་ལག་གི་ནང་ན་ཏེ་ནེ་ང་ཙོགས་ཤིག་ཏེ་ནེ་ཨེ་པེགས་ཡུ་ཐི་ཀོ་ཨོར་ཌི་ནེ་ཊར་ལ་དུག་སྟེ་ཏེ་ནེ་ཧ་ལམ་ལོ་གསུམ་ཞིག་ནེ་ཕར་ལ་འི་སྐོར་ལ་ངས་གཞོན་ནུ་ཚང་མ་ཏེ་ནེ་ཟེན་ཅང་དུ་ཨད་པིན། ཏེ་ནེ་ང་ཏང་རྩ་ཁྲིམས་སི་ལེའུ་དྲུག་པ་ལ་དྭགས་ལ་དགོས་འདོམས་ཨིན་ནོག་ཞུན་ཅིག། ཏེ་ནེ་ངས་ཏེ་བོའང་རེ་བ་ཅོ་ཨིན། ཏེ་ནེ་ཡོང་ཅེས་ཅན་ནི་དུས་སེ་ན་ང་ཏི་སྤྱི་འཐུས་གུན་ཡང་ང་ཏི་འི་རྩ་ཁྲིམས་སི་ལེའུ་དྲུག་པ་ཟེར་ར་ཙོགས་ཏེ་ནེ་ཏེ་ན་ཟོ་ང་ཏང་ཡང་འགྲོ་དོན་ཚང་མའི་ཀ་ང་ཏང་ཚང་མ་སློབ་ཕྲུག་ནང་འབྲེལ་ཏེ་ཏེ་ནེ་ང་ཏང་ཚང་མ་ཅིག་སྒྲིལ་སོང་སྟེ་ང་ཏི་ལ་དྭགས་པོ་གྱེན་ལ་ཁྱེར་ཨིན། ལ་དྭགས་སི་ཏེ་ནེ་ང་ཏང་འི་ང་ཏང་ལམ་ལུགས་སྲོལ་བཟང་པོ་ཀ་བོའི་ནང་ང་ཏང་ཚང་མ་མཐུན་འབྲེལ་ཉམ་པོ་ང་ཏང་ཚང་མ་ལས་ཅོ། ཏེ་ནེ་ཏེ་བོ་ངའི་རེ་བ་རག། ཏེ་ནེ་ང་ཏང་ཚང་མ་ཏེ་ནེ་ཡང་ཅིག་སྒྲིལ་སོང་སྟེ་ང་ཏང་ཚང་མ་རྩ་ཁྲིམས་སི་ལེའུ་དྲུག་པའི་སྐོར་ལ་ང་ཏང་ཡང་འབད་བརྩོན་ཕྲན་ཏེ་ཅོ་ཨིན། ཏེ་ནེ་ཏེ་ན་ཟོ་ཏེ་ནེ་ང་ཏང་ཇུན་ནི་ཏ་རིག་19འི་ཞག་ག་ཨེམ་ཨེཆ་ཨེ་ཏེ་ནེ་གླེ་ཨེ་པེགས་བོ་ཌི་ནང་ཀེ་ཌི་ཨེ་བོད་དེ་དུག། ཏེ་བོ་ཡང་ངས་ལན་ཅིག་ཉེ་རང་ཚང་མ་ཞུ་ཨིན། ཏེ་ནེ་ཏེ་ན་ང་ཏང་ཚང་མ་རེ་བ་ཨིན་ནོག། ཏེ་ནེ་ཀ་བོའི་ནང་ང་ཏང་རྩ་ཁྲིམས་སི་ལེའུ་དྲུག་པ་ནང་འབྲེལ་ཏེ་ལ་སྣ་མེད་ཁན་སློབ་ཕྲུག་གུན་ནང་འབྲེལ་ཏེ་ཏེ་ནེ་ང་ཏང་སྤེ་ར་ལྡེ་མོ་ལྡེ་མོ་རེ་བིངས་ཏེ་ཡོང་། ཏེ་ནེ་ངའི་ལ་དྭགས་སི་མི་མང་ངའི་ཨ་ཅོ་ནོ་ཚང་མ་ཏེ་ན་ཞུ་བ་ཨིན། ང་ཏང་ཚང་མ་ཙམ་ཉིན་ཨིན་ན་ཅིག་སྒྲིལ་བཞུགས་ས་ཙ་ཅིག་སྒྲིལ་བཞུགས་ན་ཅང་ང་ཏང་མི་ཐོབ་ཅེས་ཤིག་ང་ཏང་འབད་བརྩོན་ཅོ་ན་མི་ཐོབ་ཅེས་ཤིག་མ་ནེ་མེད་ཀྱག་སམ་མ་རག། ཅི་ཕི་ཡ་ཞུ་ན་རི་སེན་ཊ་ལི་ཏེ་ནེ་ངས་ང་ཏང་ལ་དྭགས་སི་ནང་ཁོ་ཅིག་སྒྲིལ་ལེ་ཏེ་ནེ་ང་ཏང་ངས་ཨེག་ཛམ་པལ་ཅིག་བཏང་ན་ང་ཏང་མུས་ལིམ་ཨ་ཅོ་ནོ་གུན་ནི་ཏེ་ནེ་ང་ཏང་རིན་པོ་ཆེ་ཙོགས་ཞུ་ན་ཏེ་ནེ་ཁོང་ཨི་རན་ནེ་སྐྱོད་དེ་དང་ང་ཏང་ལ་དྭགས་སི་དགོན་པ་སོ་མ་ཙོགས་སི་ནང་ཕེབས་ཏེ་ཏེ་ནེ་ཁོང་ཚང་མས་ཏེ་ནེ་ང་ཏང་ཅིག་སྒྲིལ་ལེ་ཏེ་ང་ཏང་མེ་སེཇ་པོ་ང་ཏང་འཛམ་གླིང་གང་པོ་བཏང་སོང་ལེ། ཏེ་ནེ་ཏེ་ཕི་ཡ་ཏེ་ནེ་ངའི་མུས་ལིམ་ཨ་ཅོ་ནོ་ཚང་མ་ངའི་ལ་དྭགས་སི་བུད்་དིསཊ་ཨ་ཅོ་ནོ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཨིན་ན་ཟོ་ང་ཏང་ཚང་མ་ཅིག་སྒྲིལ་བཞུགས་ཤིག། ཏེ་ནེ་ང་ཏང་ཚང་མ་ཡང་ལ་དྭགས་པོ་ང་ཏང་འཛམ་གླིང་གང་པོ་འཛམ་གླིང་ལྡེ་གང་པོའི་ཀ་ང་ཏང་ཚང་མས་ཏེ་ནེ་ང་ཏང་མི་སལ་ཅིག་བོར་ཨིན། ང་ཏང་གི་ངའི་ལ་དྭགས་པོ་ཨི་ཟུག་ང་ཏང་ཅིག་སྒྲིལ་ཡོད་ཟེར་ཁན་པོ་ང་ཏི་སྟན་ཏེ་བཏང་བཏང་། ཏེ་ནེ་ངས་ཏེ་ན་རེ་བ་ཅོ་ཨིན། ཏེ་ནེ་ཡོང་ཅེས་ཅན་ནི་དུས་སེ་ན་འི་རྩ་ཁྲིམས་སི་ལེའུ་དྲུག་པ་ཟེར་ར་ཙོགས་ཏེ་ཚང་མའི་ཀ་ང་ཏང་པོ་ཟི་ཊིབ་རི་སི་པོན་སི་ཞིག་ཡོང་ཅེས་སི་ཨེམ་ཨེཆ་ཨེ་ཕྱོགས་ནེ། ཏེ་ནེ་ང་ཨེ་པེགས་ཡུ་ཐི་ཕྱོགས་ནེ་འི་སྟེབ་པ་ཝེལ་ཀམ་ཅོ་ཨིན། ཏེ་ནེ་ཉམ་པོ་ཉམ་པོ་ཏེ་ནེ་ཙམ་ཉིན་ཨིན་ན་ཨེམ་ཨེཆ་ཨེ་ཏེ་ན་རི་ཀུ་ཨེསཊ་པོ་ཅོ་ཨིན་གི་ང་ཏང་ལ་དྭགས་ལ་འི་རྩ་ཁྲིམས་སི་ལེའུ་དྲུག་པ་བོ་དགོས་འདོམས་ཡོད། ཏེ་ནེ་ཡུ་ཐི་ཚང་མའི་ཨ་ཝཱཛ་བོ་ང་ཙོགས་ཤིག་གྱུར་ཏེ་དེ་རིང་ཨེམ་ཨེཆ་ཨེ་ཏེ་བོ་ཞུས་ཏེ་ཨིན། ཏེ་ནེ་ང་ཏང་འི་རྩ་ཁྲིམས་སི་ལེའུ་དྲུག་པ་ནང་ཨན་ཨེམ་པློའི་མེནཊ་ཨི་ཤུས་གུན་ཙམ་ཉིན་ཨིན་ན་མགྱོགས་པ་ངའི་ལ་དྭགས་ནང་ཏེ་ནེ་ལ་ཨན་ཨེམ་པློའི་མེནཊ་ཨི་ཤུས་བོ་མེད་ཁན་ཅོ་ཛད། ཏེ་ན་ཟོ་རྩ་ཁྲིམས་སི་ལེའུ་དྲུག་པ་ཏེ་ནེ་ལ་དྭགས་སི་ཀ་བོ་ཧག་ཨིན། ཏེ་ནེ་ཏེ་བོ་སལ་ལ་ཛད་ཞུ་ཅེས་པོ་ངས་ཉེ་རང་ཚང་མ་ཏེ་ནེ་ཞུ་བ་ཨིན། ཏེ་ནེ་ཏེ་ན་ཟོ་ཡང་ རེ་བ་རག། ཏེ་ནེ་ང་ཏང་ཨི་ཀ་ཏེ་ནེ་རི་ལེ་ཊེཌ་ཏེ་ནེ་ངས་ཡང་ལན་ཅིག་ངས་ཨི་བི་ཌིའོ་ཅོ་ཅིག་ཏེ་ནེ་ཨེ་པེགས་བོ་ཌི་ནང་ཧཊ་ཀེ་ཏེ་ནེ་དེ་རིང་ངས་སྤེ་ར་རེ་ཏང་ཨིན། ཏེ་ཀ་བོ་ཏེ་ནེ་ང་ཏང་དང་ང་ཏང་རི་སེན་ལི་ཏེ་ནེ་སི་ཊུ་ཌེནཊ་གུན་ལ་ཏེ་ནེ་ང་ཏང་CUET ཨེག་ཛམ་ཀ་བོ་ཨན་ཨེམ་པློའི་མེནཊ་ཊི་པཱརཊ་ཡང་ཨིན་ནོག། ཏེ་ནེ་ཏེ་གུན་ང་ཏང་ཨེག་ཛམ་སེན་ཊར་གུན་ལ་དྭགས་ལ་ཏང་ཅེས། ཏེ་ནེ་ཏེ་ན་ཟུ་LRC གུན་མེན་ཌེ་ཊ་རི་ཅོ་ཅེས་ཇོབ་ཚང་མའི་ནང་ཀོ་ཅའེ་གེ་ཛེ་ཊེཌ་ཨིན་འགྲོ་ནོན་གེ་ཛེ་ཊེཌ་པོསཊ་ཨིན་འགྲོ། ཏེ་ནེ་ཏེ་ན་ཟུ་ཨེར་ཕེར་གུན་ཨིན་འགྲོ། ཏེ་ཚང་མའི་ཏེ་ནེ་ང་ཏང་ལ་དྭགས་པོ་མ་པྲོབ་ལེམ་ཧྲན་ཏེག་ཆ་རུག། ཅའེ་ང་ཏང་ཊུ་རི་ཛམ་ཨིན་ཌས་ཊྲི་ཨིན་འགྲོ་ཡ་ཅི་ཨིན་ཌས་ཊྲི་ཞིག་ཨིན་ན་ང་ཏང་ཚང་མ་ཕེས་ཆེན་ཅང་ཨིན་ནོག། ཏེ་ནེ་ཏེ་ཚང་མའི་ཀའང་པོ་ཟི་ཊིབ་རི་སི་པོན་སི་ཡོང་ཅེས་སི་ངས་མ་རེ་བ་ཆེན་མོ་ཨིན། ཏེ་ནེ་ཚང་མའི་སང་མང་ཆེ་ད་དེ་རིང་ངས་འོ་ན་ངས་བི་ཌིའོ་ཅོས་ཏེ་ཏ་རིག་19འི་ཞག་ག་MHA ནང་ཏེ་ནེ་KDA ཨེ་པེགས་སང་ཀེ་གཞུང་ང་ཏེ་ནེ་ང་ཏང་ཌིས་ཀ་ཤན་ཆ་ཅེས་ཨིན་ནོག། ང་ཏི་ཕོར་པོའིནཊ་ཨེ་ཇེན་ཌ་ནང་རི་ལེ་ཊེཌ། ཏེ་ནེ་རེ་བ་རག་ཏེ་བོའི་ནང་ང་ཏང་ཡང་པོ་ཟི་ཊིབ་རི་སི་པོན་སི་བིངས་ཏེ་ཡོང་། ཏེ་ན་ངས་ཨེ་པེགས་གཞོན་ནུ་ཚོགས་པའི་ཕྱོགས་ནེ་ཏེ་ནེ་ངས་རེ་བ་ཨིན། ཏེ་ནེ་ཏེའི་སྟིང་ནེ་ཡང་ཏེ་ནེ་ང་ཡ་ཨེ་པེགས་བོ་ཌི་ཡུཐ་ལ་ཅི་ཅོ་གོས་ཤེས་ཡོད་ནང་ཏེ་ནེ་ང་ཡ་ཧ་མེ་ཤ་ལ་དྭགས་སི་ཡུཐ་ཉམ་པོ་ཨིན། ཏེ་ནེ་ལ་དྭགས་སི་འགྲོ་དོན་ཉམ་པོ་ཨིན་ཞུ་ཅེས་དེ་རིང་ངས་ལ་དྭགས་སི་མི་མང་ལྷན་རྒྱས་ཚང་མ་ཏེ་ན་ཞུ་ཅེས་ཨིན། ཚང་མ་ལ་ཇུ་ལེ། ཏེ་ནེ་ཡང་ལན་ཅིག་ཏེ་ན་ཞུ་ཨིན། ཨ་ཅོ་ནོ་ཚང་མ་མུས་ལིམ་བུ་དིསྚ་ཀྲི་སི་ཡན་ཧིན་དུ་ཚང་མ་ཏེ་ནེ་ཅིག་བཞུགས་ཏེ་ང་ཏང་ཚང་མ་ཡང་ང་ཏི་འགྲོ་དོན་གུན་གྱེན་ལ་ཁྱེར་ཅེས་སི་ངས་མ་རེ་བ་ཆེན་མོ་ཨིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།